ໂຕກຽວ ໂຕກຽວ. ຮະ? FC ມາ. ຢູ່ໃສນ້ອງ? ເປົ່າ ລູກ. ໂຕກຽວ ໂຕກຽວ ມາເບິ່ງຫຍັງນີ້? ອີຫຍັງນ້ອງ? ໄປ ໄປ ໄປເບິ່ງ ໄປເບິ່ງ. ສະບາຍດີພີ່ນ້ອງ. ສະບາຍດີ. ມື້ນີ້ FC ເພິ່ນມາຫາພີ່ນ້ອງ. ແມ່ນແລ້ວ ມາຫາຕັ້ງແຕ່ອັນກາງຄືນພຸ້ນໂຕກຽວ ຄືມາຫານະ ແມ່ຫວານະຢູ່ເຮືອນພີ່ສາວຄົນດຽວເນາະ. ແລ້ວແຫຼະເພິ່ນລະມາທຳອິດນະ ມາແລ້ວແຫຼະແມ່ຫວາຕົກໃຈ ເພາະວ່າເປັນປ້າຍລົດໄຖເດ້. ເບາະ. ເພິ່ນລະລົງມາເນາະ ລົງມານະ ທຳອິດນະເພິ່ນມາບໍ່ຖືກເດ້ພີ່ນ້ອງ ວ່າບ້ານພີ່ສາວຢູ່ຫວ່າງໃດເນາະ ຄືເດັກນ້ອຍໃນບ້ານນີ້ຫາ ເຫັນເພິ່ນຖາມວ່າບ້ານສາວໝີຢູ່ໃນຫັ້ນນະ. ເພິ່ນກໍເລີຍພາມາ ແລ້ວກະພາດຽວຂົນເຄື່ອງຊ່ອຍຫັ້ນນະ ແລ້ວກະ ແມ່ນໃຜເດັກນ້ອຍຫະ? ອັນ ທິວ ທິວ ອັນເດັກອ້ວນຫັ້ນເດ້. ໂອ້ ເປັນຕາແພງ ເປັນຕາແພງນະ ເທົ່າທິວນີ້. ກໍແມ່ນໃຜ? ແລ້ວກະລູກສາວຕິກ. ລູກສາວຕິກ ແມ່ນໃຜ ຜູ້ຍິງ? ຜູ້ຊາຍ. ໂອ້ ເດັກນ້ອຍນະ. ແມ່ນ ພາເພິ່ນມາເນາະ ແລ້ວເພິ່ນກະເອົາ ໂຄກບິກ ໂຄກໃຫຍ່ໆ ຂວດໃຫຍ່ໆນະ ເອົາໃຫ້ ແລ້ວເພິ່ນກະດີໃຈເນາະ. ແລ້ວກະເພິ່ນ ແມ່ວ່າແລ້ວວ່າ ເອີ ຍ່າງເຂົ້າມາພີ້ວ່າ ຍ່າງເຂົ້າມາພີ້. ແລ້ວກາງຄືນມັນລະມືດເນາະ ສາຍຕາແມ່ມັນບໍ່ຄ່ອຍດີ ບາດນີ້ແມ່ເລົ່າສູ່ຟັງຫັ້ນນະ. ແມ່ລະແນມບາດນີ້ ແມ່ແນ ມ ແນມຕັ້ງແຕ່ຫົວສຸດຕີນແລ້ວ. ໃຜເນາະ? ເພິ່ນລະຖາມວ່າ ຈຳຜົມໄດ້ຫຼືຍັງ? ຈຳຜົມໄດ້ຫຼືຍັງຫັ້ນນະ. ຖາມແມ່ຫວາ. ແມ່ນ ແມ່ຫວາລະແນມດົນເຕີບ ແລ້ວກະຈຳໄດ້ວ່າເພິ່ນເຄີຍມາຊ່ວງອັນ ຕອນນັ້ນລະເພິ່ນຊື້ຂອງຝາກມາຝາກຫຼາຍໆຫັ້ນນະ ໂຕກຽວ. ພໍດີວ່າແມ່ຫວາກໍເວົ້າວ່າ ນ້ອງນ້ອຍຍັງບໍ່ມາວ່າ ແລ້ວແຫຼະອັນ ພໍດີເພິ່ນນະ ມາຮອດແລ້ວກຳລັງຊິລ້ຽວລົດອອກ ລົດນ້ອງນ້ອຍກໍມາຈຸໜ້າເພິ່ນເລີຍ. ຊິອຽວເຂົ້ານີ້. ເພິ່ນກໍເລີຍວ່າ ເຂົ້າມາກ່ອນ ເຂົ້າມາກ່ອນວ່າ ນ້ອງນ້ອຍກໍເລີຍຂັບລົດເຂົ້າມາ ແລ້ວກະເພິ່ນກໍລົງມາ ສະຫວັດດີຈ້າວ່າ ມາກັບໃຜວ່າ ເພິ່ນກໍວ່າມາຄົນດຽວເນາະ. ເພິ່ນແລ້ວວ່າ ຊື້ຂອງຝາກມາຝາກແລ້ວ ທີ່ພູດໄວ້ຕອນນັ້ນນະ ພີ່ນ້ອງເອີຍ. ນ້ອງນ້ອຍບໍ່ຄິດວ່າເພິ່ນຊິຈື່ໄດ້ທີ່ຄຳເວົ້າທີ່ເພິ່ນເວົ້າໃນຕອນນັ້ນນະ. ຕັ້ງແຕ່ເພິ່ນເວົ້າວ່າຈະເອົາອັນຝາກຂອງຂວັນວັນເກີດມາໃຫ້ເນາະ. ຝາກຂອງຂວັນວັນເກີດລະ ເພິ່ນເວົ້າວ່າ ຂອງອະລ່ອຍນະ ຂອງອະລ່ອຍປະຈຳຈັງຫວັດ ເພິ່ນກະຊື້ມາຝາກອີ່ຫຼີ. ແບບເພິ່ນມີຄວາມແບບໃສ່ໃຈ ແລ້ວກະຮັກແພງເຮົາຄືລູກຄືຫຼານເພິ່ນແຫຼະພີ່ນ້ອງ. ແມ່ນ ເພິ່ນກະຄື FC ທີ່ເພິ່ນມາຕອນນັ້ນແຫຼະພີ່ນ້ອງ ທີ່ເພິ່ນຊື້ຊາຂຽວ ຊື້ກຸ້ງ ຊື້ໝູ ແມ່ນ ຊື້ມະເຂືອເທດ ໂອ້ ຊື້ອີ່ຫຍັງຫຼາຍຢ່າງເລີຍພີ່ນ້ອງ ມາຝາກມາຕ້ອນເຮົາຫັ້ນນະ. ຄືມື້ນີ້ນະ ເພິ່ນເວົ້າເພິ່ນຊິໄປພະທາດໂຜນເນາະ. ໄປພະທາດ ໂຜນ ຄືວ່າພະທາດໂຜນນະ ເປັນພະທາດທີ່ສັກສິດ ແລ້ວກະພີ່ນ້ອງທາງຝັ່ງໄທເພິ່ນຮູ້ຈັກຫຼາຍໆ ແລ້ວກະມີດາລາໄປນຳໄດ໋ນ້ອງນ້ອຍ. ແມ່ນແລ້ວ ດາລາໄທເນາະ ອັນເພິ່ນກະໄປຫຼາຍແຮງພີ່ນ້ອງ ແຕ່ເຮົາກະໄປບໍ່ພໍເພິ່ນຈັກເທື່ອ ດາລາກະໄດ້ ເພາະວ່າເຮົາກະຢູ່ໄກນະພີ່ນ້ອງ. ໄກແຮງນະ ບໍ່ຄ່ອຍໄດ້ໄປ. ແມ່ນແລ້ວ. ຄືທາດອີງຮັ່ງນີ້ກະ ເພິ່ນຖາມວ່າ ແຕ່ບ້ານໄປທາດອີງຮັ່ງນີ້ໄກໄໝ? ກະໄປກັບ 120 ກິໂລເນາະ ປະມານ 120 ກິໂລໄປກັບ ພີ່ນ້ອງ ກະຖືວ່າບໍ່ໃກ້ແລ້ວກະບໍ່ໄກ ທາງກະຖືວ່າໂອເຄຢູ່ ທາງເສັ້ນນີ້ເນາະໄປ. ມາຮອດຕອນນີ້ແລ້ວກະ ພີ່ນ້ອງ FC ກໍໜ້າຊິຢາກຮູ້ແລ້ວວ່າເພິ່ນເອົາຫຍັງແດ່ມາຝາກເນາະ. ຫຼາຍແຮງພີ່ນ້ອງ ມາເບິ່ງນຳກັນ. ໄປເບິ່ງ ເດ້ພີ່ນ້ອງ ເບິ່ງ ປ້າ ຫຼາຍຢ່າງແຮງເດີພີ່ ອະໄລເນຍ ເຍີະມາກ ພີ່ນ້ອງເບິ່ງ. ຖາມແມ່ຫວາອີກເມື່ອກີ້ນີ້ພີ່ນ້ອງ ເພິ່ນເວົ້າວ່າ ຕອນທີ່ເດັກນ້ອຍພາມາ ເພິ່ນເວົ້າວ່າບ້ານຫຼັງໃດ ບ້ານສາວໝີເນາະ ເດັກໆ ອັນເດັກນ້ອຍໃນບ້ານເພິ່ນພາມາວ່າບ້ານຫຼັງນີ້. ໃຊ່. ມາຮອດແລ້ວມືດຄືຫຼືຢູ່ພີ່ນ້ອງ ແມ່ຫວານະບໍ່ເປີດໄຟເນາະ ເພາະວ່າມີແຕ່ໄຟໂຊລາເຊວທີ່ສ່ອງລົງມາ. ແມ່ຫວາກະຢ້ານ ເພາະວ່າມີລົດມາຈອດໜ້າບ້ານ ແມ່ຫວາກົວເພິ່ນວ່າເນາະ ແມ່ຫວາກະເຮັດໜັງແບບມິດອິ້ມຊິມຢູ່ພີ່ນ້ອງ ແມ່ຫວາຢ້ານ ກະເລີຍວ່າເພິ່ນລົງມາແຕ່ລົດເນາະ ມີຄົນລົງມາແຕ່ລົດ ແລ້ວເພິ່ນກະຄືຊິເຂົ້າມາໃນເຮືອນເຮົາຫັ້ນນະ ແມ່ຫວາກະເລີຍເອີ້ນໃສ່ວ່າ ແມ່ນຜູ້ໃດວະ ແມ່ນໃຜ ແມ່ນໃຜມາເນາະຫັ້ນນະ ພີ່ນ້ອງ ແມ່ນບໍ່ແມ່? ແມ່ກະຈວດໄປແລ້ວນະ ແມ່ນໃຜວະ ແມ່ນໃຜກະເຂົ້າມາພີ້ວະ ແມ່ກະເລີຍເປີດໄຟບາດນີ້ ເຫັນເດັກນ້ອຍບ້ານເຮົາ. ໂອ້ ສົງໄສເດັກນ້ອຍບ້ານເຮົາພາມາ. ແມ່ຫວາເພິ່ນກະຢ້ານເດ້ພີ່ນ້ອງ ເພາະວ່ານ້ອງນ້ອຍເພິ່ນມານອນກັບແມ່ຫວາເນາະ ເພາະວ່າສາມີນະ ເພິ່ນນັ້ນໄປເອົາຂອງຢູ່ໄທພຸ້ນແຫຼະ ໄປຂົນຂອງຢູ່ໄທມາພີ່ນ້ອງ ເພິ່ນບໍ່ໄດ້ຢູ່ ແລ້ວນ້ອງນ້ອຍກໍມານອນເປັນເພື່ອນແມ່ນະພີ່ນ້ອງ. ແມ່ນແລ້ວ. ແຕ່ຕອນທີ່ເພິ່ນມານະ ແມ່ຢູ່ຄົນດຽວ ເພິ່ນກໍເລີຍຢ້ານ. ມາພີ່ນ້ອງ ມາເບິ່ງຂອງຝາກຂອງຕ້ອນຂອງເພິ່ນ ນ້ອງເລີ່ມຈາກອັນນີ້ເລີຍ. ຕົ້ນໄມ້ ພີ່ນ້ອງ ຕົ້ນໄມ້ເຍີະມາກ ເປັນຕົ້ນທີ່ເຮົາຢາກໄດ້. ປ້າ ສະແດງເພິ່ນເບິ່ງທຸກຄລິບອີ່ຫຼີ ເພິ່ນເປັນ FC ຕົວຈິງໄດ໋ນີ້ພີ່ນ້ອງ. ນ້ອງໄດ້ ເປົ່າລູກ. ອັນນີ້ຕົ້ນຫຍັງເພິ່ນເວົ້ານະແມ່? ຕົ້ນລູກພັບພີ່ນ້ອງ. ວ້າ ຊິໄດ້ປູກລູກພັບແລ້ວບໍ່ບັດນີ້ເນາະ? ພີ່ນ້ອງ ບໍ່ເຄີຍເຫັນຕົ້ນພັບຈັກເທື່ອ ເປັນແບບນີ້ນີ້ເອງ. ນ້ອງນ້ອຍຊອບກິນ. ແລ້ວກໍອັນນີ້ ຕົ້ນດອກທອງອຸໄລ ຄືເຮົານະເອົາເມັດມາເພາະປູກຫັ້ນນະ ປູກແລ້ວມັນຂຶ້ນປະມານສອກໜຶ່ງມັນຕາຍພີ່ນ້ອງ. ແຕ່ອັນນີ້ໜ້າຈະເປັນການກິ່ງບໍ ເຮົາກໍບໍ່ຮູ້ເນາະ ແຕ່ວ່າໜ້າຈະຄືນຢູ່ ເພາະວ່າເພິ່ນລ້ຽງຕົ້ນຫັ້ນນະພີ່ນ້ອງ. ແມ່ນແລ້ວ. ປ້າ ຫຼາຍຕົ້ນເດ້ ສອງ ແລ້ວກໍອັນນີ້ນີ້ ສາມ ສີ່ຕົ້ນພີ່ນ້ອງ ທອງອຸໄລເຍອະມາກ ສີ່ຕົ້ນ. ອັງເປົາກິນຫຍັງຫັ້ນນະ? ອັນນີ້ຕົ້ນດອກອີ່ຫຍັງໂຕກຽວ? ແມ່ ດອກອີ່ຫຍັງນີ້ທີ່ສາວສຸກປູກຫັ້ນນະ? ຈັກດອກອີ່ຫຍັງແມ່ກໍບໍ່ຮູ້ຊື່. ດອກໄມ້ ດອກໄມ້. ອັນນີ້ເປົາລູກ ເປົານີ້ລູກ ເປົາ. ແລ້ວກໍດອກອັນນີ້ ດອກທີ່ສາວສຸກປູກຫັ້ນນະພີ່ນ້ອງ ບໍ່ຮູ້ວ່າດອກຫຍັງ. ເພິ່ນກໍໜ້າຊິບອກຢູ່ດອກ ແຕ່ວ່າເຮົາໜ້າຈະລືມເນາະນ້ອງ. ແມ່ນ. ເພາະວ່າເຮົາບໍ່ເຄີຍເຫັນ. ແລ້ວກໍອັນນີ້ດ້ວຍພີ່ນ້ອງ ອະໄລເນຍ ເປັນຫໍ່ໆ. ວ້າວ ໝ່ຳ. ແມ່ນເພິ່ນຊື້ມາແຕ່ທ່າແຂກພຸ້ນບໍ? ແມ່ນ. ສະຫວັນນະເຂດເນາະ. ບໍ່ແມ່ນ ຂອງດີ. ໂອ້ ຢູ່ໄທພຸ້ນ. ເອົານ້ອງເປີດເບິ່ງດູ. ໂອ້ ເພິ່ນຊື້ມາແຕ່ໄທພີ່ນ້ອງ. ແມ່ເອົາໄປປີ້ງແລ້ວອັນໜຶ່ງ. ແມ່ໄປປີ້ງແລ້ວຫໍ່ໜຶ່ງເນາະ. ຄືເພິ່ນມາຕອນນັ້ນເພິ່ນເວົ້າວ່າ ໝ່ຳອະລ່ອຍ ໝ່ຳອະລ່ອຍນະ. ແລ້ວເພິ່ນລະຊື້ມາຝາກ. ປ້າ ຄືໃຫຍ່ແທ້ນ້ອງ. ໝ່ຳປະລິນຍາວ່າພີ່ນ້ອງ ບໍ່ຄິດວ່າຊິໃຫຍ່ປານນີ້. ໃຫຍ່ມາກ ຄືໝ່ຳບ້ານເຮົາພັດແປໆ ອັນນີ້ພັດເປັນໝ່ຳແບບ ຄືຊິແຊບຫັ້ນນະພີ່ນ້ອງ. ແບບ ມັນເປັນແບບກົມໆເລີຍ. ແມ່ນ. ລອງກິນເບິ່ງພີ່ນ້ອງເອີຍ ວ່າຄືຊິແຊບປານໃດນີ້ຫາ. ແບບວ່າເວລາເຮົາປີ້ງມັນກໍຄືຊິຊຸ່ມຊ່ຳ ຄືຊິແຊບ ມັນໃຫຍ່ຄັກພີ່ນ້ອງເອີຍ. ແມ່ນ. ເຮີ້ຍ ອັງເປົາຢ່າມາໃກ້ແມ່. ອຸ້ຍ ອັງເປົາກໍແຮ່ງຕື່ນເຕັ້ນເນາະ ຜູ້ ຍ່າງອ້ອມເລີຍພີ່ນ້ອງ. ຈັກອັນນີ້ ພໍດີສີ່ຫໍ່ເນາະພີ່ນ້ອງ ສີ່ອັນ. ໃຊ່ແລ້ວ. ແມ່ວ່າໄປປີ້ງອັນໜຶ່ງ ເພິ່ນວ່າຊິປີ້ງມາຊີມເບິ່ງກ່ອນ. ແລ້ວກໍທີເດັດ ທີເດັດເລີຍເດ້ພີ່ນ້ອງ. ຍັງອີກ ບໍ່ແມ່ນເພິ່ນຊື້ມາແຕ່ໄທບໍ່ນ້ອງ? ຈັກວ່າ ພີ່ນ້ອງ ບໍ່ແມ່ນຊື້ມາແຕ່ໄທບໍ່ນີ້? ເຮົາຊິໄດ້ກິນປີ້ງກຸ້ງແລ້ວ. ນ້ຳຈິ້ມ ອັງເປົາຈະໄດ້ກິນກຸ້ງແລ້ວ. ອັງເປົາມັກກິນກຸ້ງເດ້ນ້ອງ. ຕອນທີ່ວັນເກີດນ້ອງໂຕກຽວນະ ເຮົາຊິເອົາກາບອັນທີ່ມັນບໍ່ແຂງຫັ້ນນະ ເປືອກລຳໂຕເພິ່ນໃຫ້ອັງເປົາກິນ ມັກຂະໜາດ. ປ້າ ນ້ອງ ດູ ໂອ້ໂຫ ກຸ້ງອະໄລ? ກຸ້ງແມ່ນ້ຳເຫລອ? ບໍ່ແມ່ນເນາະ ຈັກເພິ່ນເອີ້ນກຸ້ງຫຍັງ? ກຸ້ງກ້າມກາມເຫລອ? ຈັກວ່າ ນ້ອງ ໜ້າຈະເປັນກຸ້ງກ້າມກາມນະ. ຖ້າເວົ້າຜິດກໍຂໍອະໄພເດີພີ່ນ້ອງ. ນີ້ ປ້າ ນ້ອງ ມັນຊື້ມາແຕ່ໄທບໍ່ເນຍ ສົດຂະໜາດເລີຍ. ເຮົາກໍເອົາໃສ່ຕູ້ອັນນີ້ກໍໄດ້. ຈັກໂລນີ້? ໂອ້ ມັນ 2 ໂລພໍດີນ້ອງ. ນ້ອງເບິ່ງ ຕັ້ງຫຼາຍ ເຍອະມາກ. ໂອ້ ໄດ້ນ້ຳຈິ້ມດ້ວຍນ້ອງ ແຖມນ້ຳຈິ້ມ. ເພິ່ນໜ້າຈະຊື້ມາ ແບບນີ້ ໜ້າຈະຢູ່ໄທດະ ທີ່ວ່າແຖມນ້ຳຈິ້ມແບບນີ້ນະນ້ອງ. ນ້ຳຈິ້ມແບບນີ້ຫາ ມີແຕ່ຢູ່ໄທແບບນີ້ ເປັນເມັດໆແບບນີ້ພີ່ນ້ອງ ສີສົ້ມໆນີ້ຫາ. ນີ້ ອຸ້ຍ ນ້ອງໂຕກຽວແຮ່ງມັກເລີຍນ້ຳຈິ້ມແບບຢູ່ໄທ. ອະໄລອະ ຍັງອີກເດີພີ່ນ້ອງ ຍັງບໍ່ເບິດ ຍັງໄມ່ໝົດ. ໂຕນີ້ນະ ອະໄລ ທີ່ເພິ່ນເວົ້າວ່າຂອງຂວັນວັນເກີດນ້ອງນ້ອຍ. ເປີດເບິ່ງດູຫາ. ຕອນນັ້ນເພິ່ນມາເດືອນກັນຍາເນາະ. ຕອນນີ້ເດືອນທັນວາເດ້ 2 ປີແລ້ວພີ່ນ້ອງ. ບໍ່ 2 ເດືອນ 2 2 ປີແລ້ວຫວາ. 2 ເດືອນ. ນ້ອງ ອະໄລນ້ອງ ຄືອະໄລນ້ອງ ນ້ອງຄືອະໄລລະນ້ອງ? ນີ້ພີ່ນ້ອງ ແນວຢອດ ແນວຢອດຕາແມ່ເນາະ. ໂອ້ ຕອນທີ່ເພິ່ນນັ້ນເອົາໃຫ້ກ່ອງໜຶ່ງໄດ໋ ຕອນທີ່ເພິ່ນມາຕອນນັ້ນ. ນ້ຳຕາທຽມປາສະຈາກສານກັນເສຍ. ນ້ຳຕາທຽມກໍຄືຄົນທີ່ເພິ່ນຕາແຫ້ງ ຫຼືວ່າຕາມົວ ເພິ່ນກໍຊິເອົາມາຢອດໃສ່ຫັ້ນນະນ້ອງ. ແມ່ນແລ້ວ ຂອງໄທພີ່ນ້ອງ ນີ້ ນີ້ ກະເປົາ. ປ້າດ ນ້ອງນ້ອຍ ສະເປັກນ້ອງນ້ອຍເລີຍເດ້ນີ້. ແມ່ນ. ພີ່ນ້ອງ ນ້ອງນ້ອຍມັກພາຍກະເປົາ. ຄືຕອນທີ່ເຮົາໄປທັດອີ່ຮັງນະ ນ້ອງນ້ອຍເພິ່ນຢາກໄດ້ກະເປົາ ແຕ່ວ່າແພງໆ ທັດອີ່ຮັງ ເທົ່າໃດ? 400,000 ເນາະ. 400,000 ປະມານ 800 ບໍ? ບໍ່ແມ່ນ ປະມານ ປະມານຈັກຮ້ອຍ? 400 500 ນີ້ແຫຼະ. ໂອ້ ກໍຖືວ່າແພງໄດ໋. 500 600 ນີ້ແຫຼະເນາະ. ແພງແຮງພີ່ນ້ອງ. ກໍ ແພງກໍເລີຍບໍ່ໄດ້ເອົາເນາະ. ບໍ່ໄດ້ຊື້. ພໍດີກະເປົານ້ອງນ້ອຍມັກສະພາຍນີ້ພີ່ນ້ອງ ອັນນີ້ໃຫ້ມາກໍຄືໄດ້ໃຊ້ເລີຍເດ້ນີ້. ຄັກຂະໜາດເລີຍ ນ້ອງ ມັນແໜ້ນໜາດີເດ້. ແມ່ນ. ມັນເປັນໜັງຄັກນະນີ້ຫາ. ແບບຖືກໃຈທຸກຢ່າງພີ່ນ້ອງເອີຍ. ເພິ່ນນະຮູ້ໃຈນ້ອງນ້ອຍຂະໜາດເລີຍ. ອໍ ເອົາ ນ້ອງນ້ອຍສະພາຍເລີຍ ສະພາຍເລີຍ ສະພາຍເລີຍ ໂຕກຽວ. ໂອ້ຍ ອັນນີ້ກໍໃຫ້ນ້ອງນ້ອຍເດີນີ້ພີ່ນ້ອງ. ນ້ອງນ້ອຍມັກກະເປົາແບບນີ້ພີ່ນ້ອງເອີຍ. ເພິ່ນຄືຮູ້ໃຈນ້ອງນ້ອຍແທ້. ເພິ່ນຖາມເດ້ ນ້ອງນ້ອຍຊອບແບບໃດວະ? ແມ່ນຢູ່ ຖາມ ແຕ່ວ່າເພິ່ນນະເບິ່ງສະໄຕການແຕ່ງຕົວກັບນ້ອງນ້ອຍມັກອັນນະ. ໂອ້ ນ້ອງ ທາງໃນມັນ ໂຕນີ້ແໜ້ນໜາຂະໜາດເລີຍ. ແມ່ນ ເອົາລອງສະພາຍໄປດູໂຕນີ້. ອຸ້ຍ ໂຕນີ້ຄັກເວີຍ. ຮະ ເອົາແມ່. ໂອ້ຍ ສາມກ່ອງພຸ້ນໄດ໋ແມ່. ແບບວ່າເຈົ້າຕາແຫ້ງແຫຼະ ເຈົ້າຕາມົວ ເຈົ້າອັນຢອດໃສ່ ເພາະວ່າມັນເປັນນ້ຳຕາທຽມແມ່. ຂອບຄຸນ ຂອບຄຸນຂອບໃຈເດີ ເອົາຢາຢອດຕາມາໃຫ້ແມ່ ແມ່ດີໃຈຫຼາຍເລີຍ. ໂດຍ ຂອບຄຸນເພິ່ນຫຼາຍໆເດີ. ມີແລ້ວໃຫ້ມີອີກ ລວຍແລ້ວໃຫ້ລວຍອີກເດີ. ຂໍໃຫ້ເພິ່ນສຸຂະພາບຮ່າງກາຍແຂງແຮງເດີ ເດີນທາງໄປມາທາງໃດຂໍໃຫ້ແຄ້ວຄາດປອດໄພເນາະ. ໂດຍ. ປ້າດໂທ້ ພີ່ນ້ອງ ຈະແມ່ນຖືກໃຈນ້ອງນ້ອຍແຮງນີ້ ໝວກແບບນີ້ກໍນ້ອງນ້ອຍກໍມັກໃສ່. ນ້ອງນ້ອຍມັກໃສ່ໝວກ. ປ້າ ນ້ອງ ໝວກອາເມລິກາ. ນ້ອງນ້ອຍ ເອົາໃສ່ເລີຍ ໃສ່ເລີຍ ຖອດອອກອັນນະ ໃສ່ເລີຍ. ນ້ອງນ້ອຍມັກໃສ່ໝວກ ເກີນໄປ ໂຕກຽວ. ພີ່ນ້ອງ ສະເປັກນ້ອງນ້ອຍທັງນັ້ນເລີຍ. ນີ້ ປ້າ ອະໄລເນຍ ກະເປົາຕັງ. ໂອ້ ມີແຕ່ກະເປົາ ມີແຕ່ກະເປົາ. ອ້າວ ຄັກເດ້ນີ້ນ້ອງ. ດຽວຊິຫາເງິນມາໃສ່ກ່ອນພີ່ນ້ອງ. ພໍດີເລີຍ ນ້ອງນ້ອຍມີກະເປົາໃສ່ໄປກຸງເທບເນາະ. ກຳລັງເວົ້າຢູ່ວ່ານ້ອງນ້ອຍຊື້ແມ່ກະເປົາ ອັນຕອນຖ່າຍອີ່ຫຍັງໄປເບິ່ງກະເປົາວ່າ ພັດມັນລາຄາແພງກໍເລີຍບໍ່ໄດ້ຊື້. ປ້າ ດີແຕ່ບໍ່ຊື້ ເພິ່ນຝາກໃຫ້ສອງໜ່ວຍ. ພໍດີແຕ່ເພິ່ນບອກລາຄາມາປະມານ 400,000 ເນາະ ເຮົາກໍແລ່ນເລີຍ. ເພິ່ນກໍເວົ້າ ມາ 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 ອັນເຮົາ ອັນມາກ່ອນ ມາກ່ອນ ດຽວຊິຫຼຸດໃຫ້ ດຽວຊິຫຼຸດໃຫ້. ປ້າ ສະເປັກນ້ອງນ້ອຍເລີຍແມ່ເອີຍ. ພູມະເຂືອ. ໂອ້ຍ ພີ່ນ້ອງ ພີ່ນ້ອງຮູ້ບໍ່ ຄືເຮົານະຢາກສັ່ງເສື້ອອັນນີ້ມາໃສ່ໄດ໋ ຕອນນະ ໃຫ້ເອື້ອຍໝີສັ່ງໃຫ້ໃນອັນເນັດຢູ່ໄທ ເປັນເສື້ອອັນ ເຮົາຊິເອົາເສື້ອແບບນີ້ແຫຼະ ປະມານນີ້ແຫຼະ ເປັນທຸງໄທ ແລ້ວພີ່ນ້ອງມາໃສ່ນະນ້ອງ. ເຮົາວ່າຊິສັ່ງມາໃສ່ແລ້ວພີ່ນ້ອງ ເອື້ອຍໝີເພິ່ນສັ່ງໃຫ້ ແຕ່ວ່າມັນສັ່ງບໍ່ໄດ້ ໂຕກຽວ ເສື້ອທະຫານພານ. ໂອ້ ຄືກັບໂຕເສື້ອນ້ອງນ້ອຍໃສ່ເລີຍໂຕນະ. ໂຕກຽວ ເສື້ອທະຫານພານ. ນ້ອງນ້ອຍກໍມັກໃສ່ອີກແລ້ວແບບນີ້ນະພີ່ນ້ອງ ເພິ່ນມັກໃສ່ເສື້ອແຂນຍາວ ແລ້ວກໍໃສ່ໝວກ ພາຍກະເປົານ້ອງ. ວ້າວ ນີ້ ອັນນີ້ກໍຄືເສື້ອທີ່ນ້ອງນ້ອຍເພິ່ນມັກໃສ່ ສີນີ້ເພິ່ນກໍມັກ. ແມ່ນ. ຖືວ່າເພິ່ນນີ້ FC ແບບ FC ຈິງໆເລີຍພີ່ນ້ອງ ຮູ້ໃຈຂະໜາດເລີຍ. FC ສຸດຍອດເລີຍ. ອ້າວ ເຈົ້າ ເພິ່ນສັງເກດນ້ອງນ້ອຍຂະໜາດໃດນີ້. ນີ້ ອໍ ນີ້ເສື້ອຜູ້ຍິງ. ໂຕກຽວໃສ່ບໍ່? ໃສ່ກໍໄດ້ນະ ເສື້ອຜູ້ຍິງ. ໃຫ້ສາວສຸກໂຕໜຶ່ງເນາະນີ້. ມີສອງໂຕ ສອງໂຕ. ໃຫ້ສາວສຸກໂຕໜຶ່ງ ໄຊ S ແລ້ວກໍໄຊ M. ໂຕກຽວ ອັນນີ້ເພິ່ນເຄີຍໃຫ້ແລ້ວສອງອັນ. ໂອ້ ໃຊ້ດີມາກ. ເອົ້າ ໂອ້ ຍັງອີກ ກາງເກງ ກາງເກງ. ໂອ້ໂຫ ພີ່ນ້ອງ ນ້ອງນ້ອຍກໍໃສ່ປະມານນີ້ແຫຼະ ກາງເກງນະ ກາງເກງລຸຍປ່າ. ຕອນທີ່ໄປອັນ ທາງທີ່ທາງນ້ອງນ້ອຍກໍຢາກໄດ້ອັນ ຊົງແບບນີ້ ແລ້ວເພິ່ນຊື້ໂຕໜຶ່ງໄດ້ສີແບບນີ້ນະ. ແມ່ນ ອ້າວ ເຈົ້າ ຖືກໃຈມາກເລີຍ. ນີ້ ກໍຄືຮູ້ໃຈນ້ອງນ້ອຍຄັກແທ້. ອັນນີ້ຕ້ອງເອົາໄປຫຍິບເຂົ້າອີກໜ້ອຍໜຶ່ງພີ່ນ້ອງ. ມັນເປັນອັນແອວຫຍຸ້ມເດ້ ນ້ອງໃສ່ໃສ່ແອວໄດ້ ບໍ່ຕ້ອງຫຍິບ ໃສ່ໃສ່ແອວເອົາ. ບໍ່? ຄັກເດ້ຫານ້ອງ. ສຸດຍອດເລີຍພີ່ນ້ອງ. ສຸດຍອດເລີຍ ຮູ້ໃຈແບບ 100% ເລີຍ. 100%. ອັນນີ້ອັນນັ້ນ ສາວສຸກໄຊ S ນີ້ ນ້ອງໂຕກຽວໄຊ M ນີ້ພີ່ນ້ອງ. ແລ້ວກໍນ້ອງນ້ອຍນະ ໂຕນີ້ ນ້ອງນ້ອຍສີດຳນີ້ ເອົ້າ. ໂອ້ ມະເຂືອ ເຮົາຢາກໄດ້ພໍດີເລີຍເນາະນ້ອງ. ນີ້ ພູມະເຂືອ ຄົບຊຸດເລີຍ. ດຽວຕ້ອງຫາມະເຂືອມາປູກແລ້ວລະ. ຄັກຂະໜາດເລີຍ. ເອົາ ນ້ອງນ້ອຍ ເກັບໃສ່ກ່ອງ. ດຽວຊິເອົາໄປຊັກກ່ອນເດີພີ່ນ້ອງ. ເສື້ອໂຕແຂນຍາວຄັກເນາະ. ອັນນີ້ໃຫ້ສາວສຸກໂຕນີ້ແມ່ ເອົາໃສ່ຖົງ. ອັນນີ້ໄຊ M. ໝວກ ອັນນີ້ບໍ່ ແມ່ນ ໃສ່ດູ ສີແດງ ໃສ່ດູ. ບໍ່ແມ່ນໝວກຕີກອບບໍ? ບໍ່ຮູ້ ລອງໃສ່ເບິ່ງ ໃສ່ເບິ່ງ ໃສ່. ໂຕກຽວມີແຕ່ໃຫ້ໃສ່. ນີ້ ນ້ອງນ້ອຍມັກສີແດງກັບສີດຳຢູ່ແລ້ວ. ອັງເປົາ ອຸ້ຍ ອັງເປົາເຫົ່າແບ້ແລ້ວແມ່ ແບ້ໃຜນະ? ອັງເປົາ ແມ່ໄລ່ ໄລ່ມາແດ່. ສຳລັບມື້ນີ້ເນາະພີ່ນ້ອງ ນ້ອງນ້ອຍກໍຕ້ອງຂໍຂອບບຸນຂອບຄຸນປ້າວຸດຫຼາຍໆເດີ ທີ່ເພິ່ນຊື້ຂອງຝາກຂອງຕ້ອນ ແລະກະຂອງຂວັນວັນເກີດໃຫ້ນ້ອງນ້ອຍ ແລະກະມີຕົ້ນໄມ້ ແລະກະຕົ້ນດອກໄມ້ ແລະກະມີກຸ້ງທີ່ຂອງເຮົາມັກເນາະ. ແມ່ນ. ແລະກະມີໝ່ຳອະລ່ອຍຈາກຝັ່ງໄທມາຝາກເນາະ. ແມ່ນແລ້ວ ກໍຂໍໃຫ້ເພິ່ນນະ ອາຍຸໝັ້ນຂວັນຍືນເນາະ ສຸຂະພາບຮ່າງກາຍແຂງແຮງ ຫາເງິນຄຳກະຕົກມາລ່ຳລວຍ ຖ້າລວຍແລ້ວກໍຂໍໃຫ້ລວຍຍິ່ງຂຶ້ນໄປເດີ. ເພິ່ນເປັນຄົນທີ່ໃຈດີ ມີນ້ຳໃຈ ແມ່ນ ແລ້ວກະຮັກແພງເຮົາເນາະພີ່ນ້ອງ ເຮົາກໍຮັກແພງເພິ່ນຄືກັນ ພີ່ນ້ອງຊາວໄທເນາະ. ແລ້ວກໍເພິ່ນນະ ຮູ້ສຶກວ່າຮັກແພງເອັນດູເຮົາ ແບບ ແມ່ນ ຮູ້ວ່າເຮົາມັກຫຍັງ ແລ້ວກໍແບບວ່າເຮົານະແບບບໍ່ມີພໍ່ຢູ່ແລ້ວນະພີ່ນ້ອງ ເຮົາກໍໄດ້ຮັບຄວາມອົບອຸ່ນເນາະ. ກໍຂໍໃຫ້ເພິ່ນນະມີຄວາມສຸກຫຼາຍໆເດີ ໄປມາທາງໃດກະຕະຫຼອດປອດໄພເນາະພີ່ນ້ອງ. ຂໍຂອບຄຸນຂອບຄຸນຫຼາຍໆເດີ. ເອົາພີ່ນ້ອງ ສຳລັບຄລິບນີ້ຝາກພໍ່ແມ່ພີ່ນ້ອງກົດໄລ ກົດຕິດຕາມ ກົດແຊເນາະ ແລະທີ່ສຳຄັນບໍ່ກົດຂ້າມໂຄສະນາ ເພື່ອເປັນກຳລັງໃຈໃຫ້ຄອບຄົວສາວລາວເຊໂນແຟມິລີສູ້ຕໍ່ໄປພີ່ນ້ອງເອີຍ. ໂດຍ ເປັນກຳລັງໃຈໃຫ້ພວກເຮົາແດ່ເດີ. ສະບາຍດີ ສະບາຍດີ ບາຍບາຍ.